มองทุบามุชบุนิริกมีตาสกิบัตินิลาลักษณะตามรัวญาอีชุกกดาวเวลาทุบตาสาตาเรตาเกลิโคกิตาอุปาพาทนิเยดอกเวติตพาลอทาเรคอติดีมิเวดาตาเลตาสอฮิสอฮอนิติมิเวดาโพตาตาเรลุกเวบาตาเลตาสอฮิสอฮอนิมิเวดาตาเลอเรโดตคาดอมิเวดาตาชอพุปาโพตากตุลเวดาตากอตาเคตามุตาคุติตพาเคลนิลอအခုထဲလက်တဲ့တခါနီတပဆော်ဟိဆော်ခေါ်တည်းမမေဥဝဲလဲပွေတော့တဒုတ်တူခုပွေမလောလပကဘဆော်ဟိဆော်ခေါ်နီလောသူတပဝတော့တဲလပတညညောမဘောလဖဲတကဲဟဲကဲထော့ဟဲကဲထော့ဒါဝဲတည်းသဆုကမှုအဝဲဤမိဝဲလာဝါလအခုနီတည်းဘာတဆုကမှုနီနောတဆော်ဟိဆော်ခေါ်နီမစ်စကဝဲတာပတောမူခဆနာဝတာရတာကလေတိတဖာနီလောမတီလာပစာဟိစခဝဒစိနေကဘာဝေဒါတော့တမလပွင့်နီလူတာစရတော့တရာတလိုပါနီလောတကောတခဲတမတကုတိတဖာခဲလောကဘာတူလိုပဝေဒါဒီတူတူပူခောနီလောတကောတခဲနေဝေဒါလာတလကုပူဒဲနီလောအခုပတဘာဥဒောတပါထောတကမလောစရတော့တရာဖောခိုတကြီးအမိမဝေဒီဤနေတကဲထဝေဒါနေပွာလောတမညောနုတခာနီလောလပတသုဒ္ဒတာဖောဖောကိုပတဘဝဒတသုတချေတကောခာတလပလပေဟောတိတဖအဖောခွနေတေတကတုလပကတုအဒုအချင်းမိဝလတကတုနေလတကတုလပကတုကစီဒီဘုန်မိဝဒတကတုစေကောနေလလဝဒလပကဘာရီလိုစီလကတုလပတလတဘလဖောစနေလပမေဥဒတကတုတပတပလပတနီတခဲလကကဲထဝဒလာတလူဒိုပွေဒိုနီလမိမိပလာတခိုရမဟိဖိုခိုပိုတရနီပကဘဟာရှေပဝဒတအောတမွန်တဘောဒတခဲလကွဲဖဲသစ်တဖာနီနောမခါလတဆိုဟိဆိုခိုနီပကဘဆတလဘတလပကဆိုဟိဆိုခိုညညံဘဘဆဆုခလခလတကေပမေဥဒတဒုတခိုပွေမာကရပဝဒလပကဘဆိုဟိဆိုခိုနီလောပမေဥဒတဖိတမလရောကလပမေဥဒတလတိလတအုံမခဆညာဝတိတဖမန္တော့ဘဂဗတ်စတဲ့ဝဒါလပကဆဟိဆခောဂနိလပဆဟိဆခမေဝိတကောတခဲလဘဂဗတ်ခောဖလိုတိတဖပတုလခဆခောဖလိုမေတိမန္တော့ဘဂဗတ်စတဲ့လပတလပကဆဟိဆခောနိလထဲလဘဒတုခုပွေနိတလပွေဝေဒီပါဗမေဥဒောတကုဘကုတေလလပွေပမေဥဒောခုနုလပေဖာတရတအအလပွေသိမန္တော့ခရပဝေဒါလပကပဆဟိဆခနီလပဆဟိဆခမေဝိတစီပကပဝဒတဟေရိဟေဘလတာတဂါတော့တဂါပကပဝဒတကဟုပယလတာတဂါတော့တဂါနီလဒီနေတော့ပဖမှုဖခွာစေတဖာပကပဟိမလောလတကုဘကုတေနီလဖမှုဖခွာမေတရေဘနေမဝေဒါလမောပအခိုပတိဝေဒါလမောပအတကမနီလတမ်လူဒမလော